ཡ་ཇུ་ལེ། ཏེ་ནེ་ནང་པའི་ཆོས་སྐུལ་ཚོགས་པ་ཚང་མ་ལ་ཇུ་ཞུན། ཏེ་ནེ་ད་མདང་ང་ཏང་ཆོས་ཟེར་ཁན་ནི་སྐོར་ལ་ཉུང་ངུ་ཅིག་ཆོས་ཟེར་ཞུས། ཧ་ལེ་མདོར་བསྡུས་ཤིག། ད་དེ་རིང་ང་ཏང་སྐྱབས་འགྲོའི་སྐོར་ལ་ཉུང་ངུ་ཅིག་ཞུན་ཇུ། ཏེ་ནེ་ང་ཏང་ད་རྩ་བའི་ཏེ་ནེ་ང་ཏང་སྐྱབས་འགྲོ་ཟེར་ཁན་པོ་ཙམ་ཞིག་ཁག་ཅན་ཨིན་མིན་ཞུ་ཁན་པོ། ད་ང་ཙོགས་ཤིག་ཡི་ག་ཤད་དེ་ཚར་ཅེས་ཚང་མེད་དེ་ན་ཤ་དང་ཤེས་ཅེས་མ་ནོག། གཉིས་པའི་ཀ་ཏེ་ནེ་སྐྱབས་འགྲོ་གི་ཏེ་ནེ་ང་ཏང་ཕི་པ་ནང་པ་དབྱེ་བ་ཕེ་ཅེས་པོ་ཁོ་ན་ང་ཏང་སྐྱབས་འགྲོའི་ཀ་ནེ་ཕེ་ནོག་ཇུ། སྐྱབས་འགྲོ་ཞིག་ང་ཏང་ལྡན་ན་ཡོད་ན་ཏེ་ནེ་ང་ཏང་ནང་པ་གྱུར་ར་ཀྱག། གལ་ཏེ་ང་ཏང་སྐྱབས་འགྲོ་ཞིག་རྒྱུད་ལ་ལྡན་ན་མེད་ན་ཏེ་ནེ་ང་ཏང་ནང་པ་གྱུར་ར་མ་ནོག་ག་ལ། སུ་ཞིག་ཨིན་ནང་། སུ་དྲག་པོ་ཞིག་ཨིན་ནང་ང་ཅན་ཞིག་ཨིན་ནང་ང་ནང་པ་ཨིན་ཟེར་ཏེ་ཙམ་ཞིག་ཀུ་ཅོ་བཏང་ནང་། ཧ་ལེ། ཏེ་ནེ་སངས་རྒྱས་ལ་སྐྱབས་སུ་མཆི། ཆོས་ལ་སྐྱབས་སུ་མཆི། དགེ་འདུན་ལ་སྐྱབས་སུ་མཆི་ཟེར་ཏེ་ཙམ་ཞིག་ཀུ་ཅོ་བཏང་ནང་། ཏེ་ནེ་ཁོ་སྐྱབས་འགྲོ་རྣམ་པར་དག་པ་ཞིག་རྒྱུད་ལ་མ་ལྡན་ན་ཏེ་ནེ་ང་ཏང་ནང་པ་གྱུར་ར་མ་ནོག། སྐྱོད་པ་ས་ན་ང་ཏང་ནང་པ་གྱུར་དང་མ་གྱུར་ཟེར་ཁན་ནི་དབྱེ་བ་ཕེ་ཅེས་པོ་སྐྱབས་འགྲོའི་ཀ་ནེ་ཕེ་ནོག་མ་གཏོགས་པའི་གཞན་ཕེ་ས་ཞིག་མ་ནེ་མེད་ཀྱག། ཕྱི་པ་ནང་པ་སྐྱབས་འགྲོའི་ཁྱད། ཐེག་ཆེན་ཐེག་དམན་སེམས་བསྐྱེད་དེ་ཁྱད། ཞུས་ཏེ་ཞུ་ནོག་ཅིག། གཉིས་པ་ནི་ནང་པའི་འཇུག་སྒོ་སྐྱབས་འགྲོ། ཐེག་ཆེན་ནི་འཇུག་སྒོ་སེམས་བསྐྱེད་ཞུས་ཏེ་ཡོད་ནོག། སྐྱོད་པ་སང་འཇུག་སྒོ་ནང་པའི་འཇུག་སྒོ་སྐྱབས་འགྲོ་ཞུ་ཅིག་དང་འཇུག་སྒོ་ཞུ་ན་ཅི་ཞུ་ནོག་ཟེར་ན། འཇུག་སྒོ་ཟེར་ཏེ་དོ་ཞུགས་ཅེས་སི་སྒོ་ཙོགས་པོ་ཟེར་ཏེ་ནོག། དོན་དག་པོ་མེན་གེཊ་ཙོགས་པོ། ནང་པའི་མེན་གེཊ་ཙོགས་པོ་ཅི་ནོག་ཟེར་ན་སྐྱབས་འགྲོ་ནོག། འོ་ཏེ་མེན་གེཊ་དེ་ནང་ལོགས་ཡོད་ཁན་ཚང་མ་ལ་ང་ཏང་ནང་པ་ཟེར་ཏེ་ནོག། ནང་པ་ཟེར་ཁན་ང་ཏང་ཚིག་པོ་ང་ཏང་ཚོར་ར་ཅིག་དང་ཉམ་པོ་ཀ་ཟུག་ཅིག་ཚོར་ར་ང་ཏང་ནང་དང་ཕི་ཟེར་ཁན་དེ་ཚོར་ར་ར་ཇུ། ནང་པ་ཕི་པ་ཟེར་ཅེས། ཅི་སེ་ནང་པ་ནོག་ཅི་སེ་ཕི་པ་ཅེས་ནོག་ཁྱེད་འོན། ཁྱེད་འོན་ནི་ཁྱེད་འོན་ནང་པ་ཨིན་ཟེར་དུ་ཀ་ཟུག་གི་ནང་པ་ཨིན་ཟེར་ཏང་ན། ཏེ་ནེ་ང་ཞ་ཁང་པའི་ནང་འདུག་ཁན་ཨིན་ཟེར་ཏེ་ནི་ཏེ་ནི་མ་འགྲིག་ཡ་ནང་པ་ཨིན་ཟེར་ཏེ། ཏེ་ནེ་ནང་པ་ཀ་ཟུག་གི་ཨིན་ཟེར་ན་ང་ཏང་ང་ཞའི་ཁང་པའི་ཁ་ཐོག་ག་དར་ལྕོག་སྤར་ར། ང་ཞ་སངས་རྒྱས་ལ་སྐྱབས་སུ་མཆི། ཆོས་ལ་སྐྱབས་སུ་མཆི། དགེ་འདུན་ལ་སྐྱབས་སུ་མཆི་ཟེར། ཏེ་ཕི་ནང་པ་ཨིན་ཟེར་ན་འོ་ནང་པ་ཨིན་ན་ཏེ་ཀ་ཟུག་གི་ཟེར་ཏེ་ནང་པ་ཟེར་ཁན་ནི་ཚིག་གི་དོན་དག་པོ་ནང་ཟེར་ཁན་ནི་ཅི་ཟེར་ཏེ་ན་ཏེ་ཟེར་གོ་ཤེས་ཅང་འདུག་མི་ནུག། ཏེ་ཟུག་ཞིག་ཏེ་ཚིག་པོ་ཅི་དག་ཏེ་ནང་ཟེར་ཁན་ནི་ང་ཏང་དྲི་བ་ཡོང་ཅེས་ནོག། ང་ཏང་སུ་ཞིག་སུ་ཨིན་ན་ང་ཏང་ཕི་པ་འོ་ནང་མོལ་ཁྲིད་ཅེས་ནོག། ཀ་ཟུག་གི་ནང་པ་ཟེར་ཏེ་ནི། ནང་པ་ཟེར་ཁན་པོ་ཁྱེར་ཏེ་ན་འོ་ཏེ་ནང་པ་ཨིན་ཀ་ཟུག་གི་ཟེར་ན་ང་ཞའི་ཏེ་ནེ་ནང་པའི་ཞུགས་ཅེས་སི་སྒོ་ཙོགས་པོ་ཁྱེར་ཏེ་ན་མེན་གེཊ་པོ་སྐྱབས་འགྲོ་ནོག། སྐྱབས་འགྲོ་ཁྱེར་ཏེ་ན་ང་ཞའི་མེན་གེཊ་ཙོགས་པོ་ནང་པའི་འཇུག་སྒོ་སྐྱབས་འགྲོ་ཟེར་ཏེ་ནོག། ཏེ་སྐྱབས་འགྲོ་ཁས་ལེན་ཁན་ནི་ནང་ལོགས་ཡོང་ཁན་ཚང་མ་ལ་ཡོད་ཁན་ཚང་མ་ལ་ནང་པ་ཟེར་ཏེ་ཞུ་ནོག། ཏེ་ང་ཏང་སྐྱབས་འགྲོ་ཁས་མ་ལེན་ཁན་ཡང་ན་ཏེ་སང་ཕི་ལོགས་ཡོད་ཁན་ཚང་མ་ལ་ང་ཏང་ཕི་པ་ཞུ་ནོག། ཡང་ང་ཏང་སྐྱབས་འགྲོ་ཁས་མ་ལེན་ཁན་ཏེ་སེ་ཕི་ལོགས་ཡོད་ཁན་ཚང་མ་ལ་མ་ནི་ཕི་པ་ནོག། སོག་པོ་ནོག། མིའི་རང་བཞིན་སོག་པོ་ནོག། ཁམས་ལོག་ནོག་ཟེར་ཏེ་མ་ནོག་ག་ལ། ང་ཏང་ཟེར་སྟངས་ཤིག་ཀ་བོ་ཁྱེར་ཏེ་ན་ནང་པ་ཕི་པའི་དབྱེ་བ་ཕེ་སྟངས་ཤིག་ཏེ་ཟུག་ཞིག་ཀ་ནི་ང་ཏང་དབྱེ་བ་ཕེ་ནོག། ནང་པ་ཟེར་ཁན་པོ་འུ་ཟུག་ཞིག་ཀ་ནི་ཟེར་ནོག། ཏེ་ཁས་མ་ལེན་ཁན་ནི་ཕི་ལོགས་ཡོད་ཁན་ཚང་མ་ཕི་པ་ཟེར་ནོག་ཟེར་ཏེ་མ་ཨིན་ནོག་མ་གཏོགས་པའི་ཏེ་ཕི་ལོགས་ཡོད་ཁན་ཚང་མ་ཕི་པ་ནོག། ཏེ་ཚང་མ་སོག་པོ་ནོག། ང་ཏང་མ་ནི་ཨ་ཟུག་མ་ནོག་ཟེར་ཏེ་མ་ནོག་ག་ལ། ཁོ་ཕི་པ་ཨིན་ཁན་ནང་པ་མན་ཁན་ཕི་པ་མ་ནི་མང་པོ་ཡོད་དེ་ན་ཧིན་དུ་དང་ཀིར་སི་ཅན་དང་མུས་ལིམ་དང་མི་རྒྱ་ལ་རྒྱ་ལ་མ་ནི་འཛམ་གླིང་ན་མ་ནི་འོ་ད་ཞི་བདེའི་གཟེངས་རྟགས་ཐོབ་ཁན་ནོ་བེལ་པིས་པེ་རེས་ཐོབ་ཁན་མང་པོ་ཡོད་དེ་ནོག་ལ། མི་ང་ཅན་ང་ཅན་མང་པོ་ཡོད་ཀྱག། ཏེ་སོག་པོ་ནོག་ཟེར་ཏེ་ང་ཏང་ཨེག་དམ་བསམ་པའི་ནང་འཁོར་ཅེས་མེད་ཀྱག་ཕི་པ་ཟེར་ཅིག་དང་། དོན་དག་ད་ང་ཏང་དོན་དག་པོ་དག་ས་ཅི་ནོག་ཞུ་ན་ནང་པ་ཟེར་ཅིག་དང་ཉམ་པོ་མེན་གེཊ་རེ། ད་ང་ཏང་སྐྱབས་འགྲོ་ཁས་ལེན་ཁན་ནི་ནང་ལོགས་ཡོད་ཁན་ཚང་མ་ལ་ནང་པ་ཟེར་ཏེ་འོ་ད་ཏེ་ཟུག་ཞིག་ཀ་ནི་ནང་པ་ཟེར་ཁན་པོ་ཏེ་ཟུག་ཞིག་ཕེ་ནོག། མ་གཏོགས་པའི་གཞན་ང་ཏང་ཁང་པའི་ཁ་ཐོག་དར་ལྕོག་སྤར་ཅེས་ཅིག་དང་སྐོར་ར་སྐྱོད་ཅེས་ཅིག་དང་ཏེ་ན་ཙོགས་ས་ང་ཏང་ཚིག་ཡ་ཆོས་སྟོན་ཅེས་ཅིག་པའི་ནང་པ་གྱུར་ར་མ་ནོག། ཏེ་ཙམ་མི་ནང་པ་གྱུར་ར་མ་ནོག། ནང་པའི་གཞི་རྩ་ཁོ་རང་པོ་སྐྱབས་འགྲོ་ནོག། སྐྱབས་འགྲོ། ཏེ་ནེ་ང་ཏང་དྲི་བ་ཡོང་ནོག། སྐྱབས་འགྲོ་ཨིན་ན་ཏེ་ནེ་སྐྱབས་འགྲོ་ཀ་ཟུག་ཞིག་ནོག་ཟེར་ཅིག་དང་ད་ང་ཏང་ཡོང་ཅེས་ནོག། འོ་ད་སྐྱབས་འགྲོ་ཏེ་ནེ་ནང་པ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་ཟེར་ཏེ་ཡོད་ནོག་ཟེར་ཅིག་དང་ཏེ་ནེ་སངས་རྒྱས་དཀོན་མཆོག་ཀ་ཟུག་ཞིག་ནོག་ཟེར་ཏེ་དྲི་བ་ཡོང་ནོག། འོ་ད་སངས་རྒྱས་དཀོན་མཆོག་ཟེར་ཁན་པོ་ཀ་ཟུག་ཞིག་ནོག། གོ་མ་ནེ་སངས་རྒྱས་ཀ་ར་ཁོ་རང་ཡང་ང་ཏང་འཇིག་རྟེན་བྱེད་པ་པོ་ཟེར་ཙོགས་ཏེ་ཙོགས་ཨིན་ནོག། ཁོ་རང་གོ་མ་ནེ་ཨ་ཟུག་ཨིན་ནོག་ཟེར་ན་འོ་ད་ཏེ་མ་ནོག། ཏེ་མན་ན་ཀ་ཟུག་ཞིག་ཨིན་ནོག་ཟེར་ན་ཏེ་ནེ་སངས་རྒྱས་སི་ཡོན་ཏན་ཏེ་ནེ་ང་ཏི་ནང་པའི་གཞུང་ལུགས་ཀྱི་ཏེ་རྒྱུས་ཡོད་ན་ཏེ་ནེ་འགྲེལ་བཤད་རྒྱབ་ཅེས་ཀྱག། ཏེ་མ་ན་ཏེ་ན་ཏེ་ནེ་གཞུང་ལུགས་ཀྱི་ཐོག་ནང་པའི་ཆོས་སི་ཐོག་སློབ་སྦྱོང་ཅོ་ཏེ་ཡོད་ཁན་ཞིག་ཨིན་ན་ཧ་གོ་ཁན་ཞིག་ཨིན་ན་ཏེ་ནེ་རིམ་པས་ཅོས་ཏེ་ཏེ་ན་འགྲེལ་བཤད་ཏེ་ནེ་རྒྱབ་ཅེས་སུ་ཀྱག། ཏེ་ནེ་ཆོས་དགེ་འདུན་ཟེར་ཏེ་ཏེ་ནེ་རིམ་པས་ཅོས་ཏེ་ང་ཏང་འགྲེལ་བཤད་རྒྱབ་ཅེས་སུ་ཡོད་ཏེ་ན་ཧ་ལ། སྐྱོད་པ་ས་ན་ད་འུ་ཟུག་ཞིག་ཀ་ནེ་ང་ཏང་ནང་པ་ཟེར་ཁན་པོ་འོ་ད་ཏེ་ཟུག་ཞིག་ཀ་ནེ་ང་ཏང་ནང་པ་ཟེར་ནོག། དེ་མ་གཏོགས་པའི་གཞན་ང་ཏང་ནང་པ་དང་དེ་རིང་མི་མང་པོ་ཞིག་དེ་ཟུག་ཞིག་བསམ་མ་ཅི་འདུག་གོ། ཁ་ཅིག་གི་དེ་བོ་བསམ་མ་ཅི་འདུག་མང་པོས། ཁ་ནས་མ་ཎི་ཞིག་འདོན་ཅེས་ཤིག་དང་སྐོར་ར་སྐྱོད་ཅེས་ཤིག་དང་ཕི་ལོག་ཅོ་བཟོ་འདུག་བཟོ་ཞིག་ཀ་ནས་ནང་པ་ཡིན་ཟེར་མཁན་ཅིག་དེ་མ་ནི་འགྱུར་ར་མ་ནོག། ཕི་ལོག་ཅོ་བཟོ་འདུག་བཟོ་ཞིག་ཀ་ནས་ནང་པ་འགྱུར་ཅེས་མེད་ཀྱག། ནང་པ་རྩ་བའི་སྐྱབས་འགྲོ་ཁས་ལེན་མཁན་ནི་ཀ་ནས་ད་ཅི་ཞུ་མཁན་ཙོགས། ད་སྐྱོད་པ་ཟེར་ན་ད་ང་ཏང་སྤྱི་ཚོགས་ཟེར་ན་མང་པོ་ཞིག་དེ་བརྗོད་ནོག། ད་ང་ཏང་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་ལ་སྐྱབས་སུ་སྐྱབས་པ་དེ་ཧ་གོ་སང་དེ་ཧ་མ་གོ་ན་མ་ནི་སྐྱབས་འགྲོ་རྒྱུད་ལ་ལྡན་ན་མ་ནོག། དེ་ནས་ནང་པ་འགྱུར་ར་མ་ནོག་ཟེར་ཅིག་དང་། དེ་ནས་ཡང་ང་ཏང་མི་མང་པོ་ཞིག་ན་ཐེ་ཚོམ་རྣམ་རྟོག་ཡ། ད་མ་ནི་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་ཟེར་མཁན་པོ་དག་ས་ཚུགས་དང་ང་ཟེར་རིན་ཡོངས། ཡ་སངས་རྒྱས་དཀོན་མཆོག་ཟེར་མཁན་པོ་ནི་ང་ཏང་མཆོད་ཁང་ན་ཡོད་མཁན་ནི་སྐུ་གྱུར། ཆོས་དཀོན་མཆོག་ནི་དེ་ན་ཡོད་མཁན་ནི་ང་ཏང་འོ་ད་འབུམ་རྒྱས་འབྲིང་བསྡུས་གསུམ་ཡང་ན་དཔེ་ཆ་ཕྱག་དཔེ་ཚང་མ་གྱུར། དགེ་འདུན་དཀོན་མཆོག་ནི་ང་ཏང་དགོན་པའི་ནང་ཡོད་མཁན་ནི་དགེ་སློང་གྱུར། ད་དེ་ན་རེ་མ་ནི་དེ་ཡང་ག་ཟུག་ག་ཟུག་ཡིན་ང་ཅང་རྒྱུས་མེད། ད་མ་ནི་མ་འགྲིག། ད་ང་ནང་པ་འགྱུར་ཅེས་མེད་ར་ག་ལ་བསམ་མ་ཙོགས་དེ་ཟུག་བསམ་མཁན་མང་པོ་ཡོང་ཅེ་ནོག། ཡོང་སྲིད་ཅེ་ནོག། ཡོང་ཅང་ཡིན་ནོག། དེ་མན་པ་ང་ཏང་སྔན་མའི་ཨ་བི་ལེ་མེ་མེ་ལེ་ད་ཨ་བི་ལེ་མེ་མེ་ལེ་ཞུ་ཅེས་མེད་དེ་མདང་དེ་རིང་ཁྱོག་ཐོང་ན་ཅུང་མང་པོ་ཞིག་ཡང་ཡོད་འགྲོ། སྐྱབས་འགྲོ་མ་ནི་གསལ་པོ་མ་ནི་ཧ་མ་གོ་མཁན་མ་མང་པོ་ཡོད་འགྲོ། ནང་པ་ཡིན་ཟེར་འགྲོ། ཡིན་ནའང་ད་ཁོང་ནི་སེམས་མེད་ན། དེ་ནས་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་དེ་ཡིད་ཆེས་ཅིག་ཡོད་ན་སངས་རྒྱས་ལ་སྐྱབས་སུ་མཆི། ཆོས་དགེ་འདུན་ལ་སྐྱབས་སུ་མཆི་བསམ་མཁན་ནི་ཡིད་ཆེས་མ་ནི་རྒྱལ་ལ་ཞིག་ཡིད་ཆེས་བརྟན་པོ་ཞིག་དང་མཉམ་པོ་ཡོད་ན། དེ་དང་འབྲེལ་ལོ་ཐོག་ནས་མ་ཎི་ཞིག་བཏོན་ན་འགྲོ། སྐོར་ར་ཞིག་ཕུལ་ལ་འགྲོ། ཕྱག་ཞིག་ཕུལ་ལ་འགྲོ། དེ་ཕུལ་ནའང་དེ་ང་ཏང་དགེ་བ་ཆེན་མོ་ཡོད་དོ་ན་དེ་ན་ནང་པ་འགྱུར་ར་ནོག། སྐྱབས་འགྲོ་རྒྱུད་ལ་ལྡན་དེ་ནོག། དེ་ཙམ་གྱིས། ཡང་ཁག་ཅིག་གི་དང་དེ་རེ་མ་ནི་ཅི་ཞུ་རུག་ཟེར་ན། སྐྱབས་འགྲོ་མ་ནི་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་མའི་ཡོན་ཏན་དང་དེ་ཚང་མ་ཧ་མ་གོ་ན་མ་ནི་སྐྱབས་འགྲོ་ཧ་མ་གོ་ན་དེ་ནི་མ་ནི་སྐྱབས་འགྲོ་རྒྱུད་ལ་མ་ལྡན་ན་ནོག། དེ་ནི་ནང་པ་འགྱུར་ཅེས་དཀགས་པོ་ནོག་ཟེར་ཅིག་དང་དེ་ནི་རྩ་བིག་ཞིག་ང་ཏང་དཀགས་པོ་ཆ་ཆེ་ན། དེ་ཙམ་མ་ནོག། དེ་ང་ཏང་ཡིད་ཆེས་ཀྱི་དད་པ་བརྟན་པོ་ཞིག་ཡོད་པ་ས་ནི་དེ་ཙམ་གྱིས་ང་ཏང་སྐྱབས་འགྲོ་རྒྱུད་ལ་ལྡན་དེ་ནོག། ཡིན་ནའང་དེ་གཅིག་པའི་ཀ་འདུག་ཅེས་ཡོད་ཀྱག་ཟེར་ན་མེད་ཀྱག། ནང་པ་ཆུད་ཆུད་དེ་ནོག། ཡིན་ནའང་དེ་སང་ཁེ་ཏོག་ག་ཡར་རྒྱས་བཏང་ཅེས་པོ། དེ་ནི་ང་ཏང་འོ་ད་སངས་རྒྱས་ཆོས་དགེ་འདུན་ནི་ཡོན་ཏན་ནི་ཧ་གོ་སྟེ་དེ་ལ་ཤེས་ནས་དད་པ་ཐོབ་ཅེས། དེ་ནི་རྒྱུ་མཚན་ཧ་གོ་སྟེ་དེ་ནི་ང་ཏང་དད་པ་ཐོབ་ན་སྐྱབས་འགྲོ་རྣམ་པར་དག་པ་དང་སྐྱབས་འགྲོ་བརྟན་པོ་ཟེར་མཁན་པོ་ང་ཏང་ཡོད་ནོག། སྐྱོད་པ་ས་ན་ང་ཏང་ཚང་མས་བདེན་པས་དེ་ནི་ང་ཏང་འོ་ད་སྐྱབས་འགྲོ་དང་མཉམ་པོ་མཉམ་པོ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ཟེར་མཁན་པོ་ག་ཟུག་ཞིག་ཡིན་བསམ་སྟེ་རང་རང་སེམས་མེད་ན་དྲི་བ་རེ་བོར་དགོས་མ་ང་ལ། ངོ་མ་སྐྱབས་འགྲོ་ཟེར་མཁན་པོ་ག་ཟུག་ཞིག་དེ་ནི་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་ལ་དྲི་བ་ཞིག་བོར། དྲི་བ་དེ་རང་ལན་རེ་གཏོང་། དེ་ལན་རང་དེ་འགྲིག་ཏུ་འགྲིག་ག་མིན་ལྟོས། ད་འགྲིག་ཏུ་འགྲིག་ག་མིན་ལྟོས་ན་རང་རྒྱལ་ལ་ཧ་མ་གོ་ཟེར་པ་ད་ཆ་ཅེས་མི་རག་པ་ག་ཟུག་ཞིག་ཡིན་ཅེ་རག་བསམ། དེ་ནི་ང་ད་རིམ་པས་ཆོས་སི་མི་དེ་ནི་འོ་ད་ཤེས་མཁན་ནུ་ན་ད་ང་ཅག་ནུ་དེ་ནི་ད་ཆོས་ཤེས་མཁན་ཙོགས་འོ་ད་རིན་པོ་ཆེ་ཙོགས་འོ་ལ་དེ་ནི་ང་ད་འོ་ད་གྲྭ་པ་དགེ་སློང་ཙོགས་དེ་འོ་ན་དྲི་བ་གཏོང་། དེ་ནི་རང་སེམས་མེད་ན་ཡོད་མཁན་དེ་ག་ཟུག་ཅིག་ནོག། དེ་ནི་རིམ་པས་ཆོས་སི་ང་ཏང་ཡར་རྒྱས་ཆ་ནོག། ང་ཏང་མ་རིག་པའི་མུན་པའོ་ང་ཏང་སལ་ལ་ནོག། དེ་མ་ནི་སལ་ཅེས་མེད་ཀྱག། ང་ཏང་དེ་ན་གཅིག་པའི་ཀ་འདུག་ཅེས་ནོག། སྐྱོད་པ་སང་འོ་དེ་ནོག། ད་ང་ཏང་དོན་དག་པོ་ནང་པ་ཟེར་མཁན་པོ་ང་ཏང་སྐྱབས་འགྲོ་ཁས་ལེན་དང་མ་ལེན་ཀ་ནི་འགྱུར། འོ་ད་སྐྱབས་འགྲོ་ཟེར་མཁན་པོ་སྐྱབས་འགྲོ་ཟེར་མཁན་པོ་སྐྱབས་ཟེར་མཁན་ཅིག་དང་། འགྲོ་ཟེར་མཁན་ནི་ཚིག་གཉིས་ཡོད་དེ་ན་ཇུ། ད་དེ་བོ་ང་ཏང་ཐོ་རེ་རིམ་པས་ཆོས་སི་སླེབས་ཅེ་ནོག། ང་ཏང་སྐྱབས་འགྲོ་སངས་རྒྱས་དཀོན་མཆོག་ཆོས་དཀོན་མཆོག་དགེ་འདུན་དཀོན་མཆོག་གསུམ་ཟེར་མཁན་ནི་སྐོར་དང་དེ་ཚང་མ་ང་ཏང་རིམ་པས་ཆོས་སི་སླེབས་ཅེ་ནོག། དེ་རིང་ང་ཏང་ནང་པ་ཟེར་མཁན་ནི་སྐོར་བོ་ཧ་ལེ། ང་ཏང་ཚང་མ་ནང་པ་ཡིན། ནང་པའི་ཇན་ཌ་ཅིག་ཁུར་ཏེ་འགྲུལ་ཏེ་ནང་སངས་རྒྱས་ཀྱི་བསྟན་པ་དར་ཅིག་བསྟན་པའི་དགྲ་བོ་ནུབ་ཅིག་དེ་ཟེར་ནས་ཀུ་ཅོ་བཏང་ཅིག་དང་ནང་པ་འགྱུར་ཤེས་ཤིག་ཅང་མེད་ཀྱག། ད་ཅི་ཞུ་མཁན་ཙོགས་སྐྱབས་འགྲོ་རྒྱལ་ལ་ཅིག་རྒྱུད་ལ་ལྡན་ན་དེ་ནི་ང་ཏང་ནང་པ་འགྱུར་རང་། འོ་ཟུག་ཞིག་ཡིན་ཇུ་ལེ། དེ་ནས་ཡང་མང་པོ་ཞིག་ཆ་རུག། ད་དེ་དང་འབྲེལ་བའི་ཐོག་ནས་སྐྱབས་འགྲོ་དང་འབྲེལ་བའི་ཐོག་ནས་ཉེ་ཞའི་ཀ་ཅི་དྲི་བའི་སལ་ལ་ཡོད་ན་སལ་ལ་མཛད། དེ་ནས་དེ་དང་འབྲེལ་བའི་ཐོག་ནས་དུས་དུས་སུ་ཀ་ཟུག་ཙམ་ཐུབ་ལན་ཕུལ་ཅེས་སི་རེ་བ་བོར་ཡིན། ཚང་མ་ལ་ཇུ་ལེ། ཐུགས་རྗེ་ཆེ།